अरे बाबाजी का फुल्लू डुप्लीकेट दांत को डुप्लीकेट तेरो रॉकिंग राज गौरा साहू बोली జోకర్ రాములో రాములా నన్నాగం చేసింది రో अच्छा निधि आई कौन चालची अबे जुआड़े गले तो से गोटे कथा बीड़ी चोर हाँ निधि आई तू ठीक कहছি जुआडे गले खाली बीड़ी चोरा हाँ रे बाचा मो कथा मु कौन कहमी तुम मैंने तो देख हाँ ये छाड़ दो बीड़ीटा न नगेले हबने डीएनसील कोड रखे की शांति बिटा बहुत टाइम नहीं रखी दिया आउ पान करियो काम तो सरीगला जाए जाए मो बिटा ओ बिड़ी अच्छा निधि आई मो कथा मु कहनी देख ଟିକେ छाड़ी चाली गलु मते अरे राते रुआ रे बीड़ी लागी टिके रुआ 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 रातिया अच्छा बस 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 रुआ बीड़ी लागी जो अरे बोटी मो बीड़ी बांछाई तमे तो सब तुम कथा कहल ए बीड़ी चोर कौन मत छाड़ी देख अरे मदारे मदारे मद सहित बीड़ी पीआर जो आनंद कौथि ना खंडिया बीड़ी जो मजा आउ ढोके नहीं जा तो रखिली गला कुआड़े ए जटियाई ए बांछाई ए निध्या मौसा मो दुख मु कौन कहबी अरे नातिया तोर कोन लागे हौ ताले मो दुख कथा एथर तुम माने देखो ए खंडिया भिडियो जो मजा कोठी नहीं ये ओटा कॉल वाला इटा ए माइक नाटार एति बड़े फोन करी आथिला हो हम नहीं जी व्यस्त होना वो बीड़ी
ଆରେ ନାତିଆ କୁଆଡେ କିରେ? ଆସିଲି ବୁଲିବା ପାଇଁ। ଆଉ ଜେଜେ କି ଦୁଃଖ କଥା ହଉଥିଲା କି? ଅରେ ନାତିଆ ସେ ବିଡି ଚୋର ଗାଁରେ 100 ଲୋକଙ୍କର ବିଡି ଚୋରି କରିସାରିଲାଣି। ଶ୍ୟାମା ରାମା ଦାମା ଭୀମା କତୁ ସମସ୍ତିଙ୍କ ବିଡି ଚୋରି କରିସାରିଲାଣି। କଣ ହେଲା ମଉସା? ତମ ପାଖରେ ଝାଡା ବଡ ମୁହଁ ଦେଖିଲି ତମ ବିଡି କିଏ ଚୋରି କରିଛି? ଆରେ ନାତିଆ ତୁ ଦେଖିଛୁ? ସତ କହୁଛୁ ତ? ତୁ ଦେଖିଛୁ? ହଁ ଜେଜେ ମୁଁ ଦେଖିଛି ତମ ଚିରା ଲୁଙ୍ଗି ରାଣ ଖାଇକି କହୁଛି ତମ ଜେଜେ ତମର ଏଇ ଖଣ୍ଡିଆ ବିଡି ରାଣ ଖାଇକି କହୁଛି ଜେଜେ ତମର ଖଣ୍ଡିଆ ବିଡି ଚୋରି କରିଥିବା ଲୋକଟିକୁ ମୁଁ ଦେଖିଛି ଆଉ ତାକୁ ଭଲ ଭାବରେ ଜାଣିଛି। ଆରେ ନାତିଆ ସେ କାହା ପୁଅରେ? ଜେଜେ ମୁଁ କହିଲେ ତମକୁ ତମେ ଏଠି କେହି ବିଶ୍ୱାସ କରିବେନି ମୋ କଥାକୁ। ମୁଁ ତମକୁ ଚାଲ ନେଇକି ଯିବି। ଶାନ୍ତି ମିଳିଲା। ଶିଆଳ ବୁଢା ମତେ ଦଉନଥିଲା ବିଡି କାଳେ ଏଥର କେତେ କାଳୁ ଏଇ ସେଇ ଚୋର ଯିଏ ତୋର ବିଡି ଚୋରି କରିଥିଲା ସେଦିନ। ଏଇ ସେଇ ଚୋର। ଆରେ ନାତିଆ ତୁ ଏ କାମ କରୁଛୁ? ଇଏ ତ ନାତି ଏଇଭଳିଆ ଛୋଟ କାମ କରିପାରେ? ଛି ଛୁ ଲଜ୍ଜା। ଛି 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 ଏଇଭଳିଆ ନାତିକୁ ମାରିଦବା କଥା। ଛି ଏଇଭଳିଆ ରାତିକି ତୁ ଘରେ ରଖିଛୁ ଯେ ଆ ବିଚାର ତୁ କରିଛୁ ଯଦି କରିଛୁ କର ନହେଲେ ଆମେ ଆ ବିଚାର କରିବୁ। କହ ତୁ ଏଇ କାମ କଣ ପାଇଁ କଲୁ ଆଜି? ତୋ ଏଇ କାମ ପାଇଁ ତ ଜେଜେ ଆଜି ପିଚା ଡାକି ବାଟ ଚାଲି ପାରିବନି। ଜେଜେ ଏଟା ପିଚା ନୁହେଁ ଏଟା ମୁଣ୍ଡ। କହ ତୁ କଣ ପାଇଁ ଏମିତି କଲୁ? ଶୁଣିବ ତ କଣ ପାଇଁ? ଶୁଣିବ ତ? ଶୁଣ ଏଇ ମୋରି ସାଙ୍ଗିଆ ପିଲା ଆଜି ସିଗାରେଟ ଟାଣିକି ବୁଲୁଛନ୍ତି ବାଟରେ। ମୁଁ ତମକୁ ମାଗିବି କଣ ଖଣ୍ଡିଆ ବିଡିଟେ ମାଗିଥିଲି ଦେଲ ମତେ ଖଣ୍ଡିଆ ବିଡିଟେ। জনম দোষ না করম দোষ সময় ଗୋଟେ ମିନିଟ୍ ଦିଅ। ଆରେ ତୁ ବିଡି ଟାଣିବୁ ତୁ କରିନା ଚାଲେ ନା ବିଡି ଟାଣିବୁ ତୁ ନିଜେ ବିନା ଟାଣିବୁ। ଚାଲ ମୁଁ ଦେଖୁଛୁ ଆଉ ପକଡ ବିଡି ଦେ ଟାଣି। କଣ କହିଲୁ? ତୋ ବାପ ଏପର୍ଯ୍ୟନ୍ତ ସାହସ କରି କଥା କହିଲି ଚାଲି ହେଲା ବିଡି ମାଗୁଛି। ଯାଉଛି ନା ଏଠି ଯା। ଶୁଣିଲ ତ ଏଥର? ଶୁଣିଲ? ହଁ ଠିକ କଥା। ଆରେ ଆରେ ନିଧିଆ ମୋ ସାଙ୍ଗରେ କଣ ହେଲା? ଆମେ ତ ଟୋକା ଷଣ୍ଢ ମାର୍କା ଆମେ ତ ଟୋକା